መዝሙረ ዳዊት መዝሙር 41። በጉልህና በእጅ ጽሑፍ የቀረበ ለንባብ ይመች ዘንድ። ከመ ያፈቅር ኀየል ኀበ አንቅዕተ ማያት ከማሁ ታፈቅር ነፍስየ ኀበ እግዚአብሔር። ጸምአት ነፍስየ ኀበ አምላኪየ ሕያው። ማእዜ እበጽሕ ወእሬኢ ገጾ ለአምላኪየ። ሲሳየ ኮነኒ አንብዕየ መዓልተ ወሌሊተ። እስመ ይብሉኒ ኵሎ አሚረ አይቴ ውእቱ አምላክከ። ዘንተ ተዘኪርየ ተክዕወት ነፍስየ በላዕሌየ። እስመ እበውእ ውስተ መካን ማኅደረ ስብሐት ቤተ እግዚአብሔር። በቃለ አሚን ወበትፍሥሕት ደምፁ እለ ይገብሩ በዓለ። ለምንት ትቴክዚ ነፍስየ ወለምንት ተሀውክኒ። ውን በደንብ አጥብቆ፣ ኒን በደንብ አጥብቆ ነው። ለምንት ትቴክዚ ነው። ትቴክዚ አይልም። ትቴክዚ፣ ክን አጥብቆ መሄድ። ትቴክዚ ነፍስየ ወለምንት ተሀውክኒ እመኒ ነው። እመኒ አይባልም። እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። ተሀውከት ነፍስየ በላዕሌየ በእንተዝ እዜከረከ፣ እዜከረከ ነው። እዜከረከ አይልም። እዜከረከ እግዚኦ በምድረ ዮርዳኖስ በአርሞንኤም በደብር ንኡስ። ቀላይ ለቀላይ ትጼውዖ በቃለ አስራቢከ። ትጼውዖ አይልም። ቀላይ ለቀላይ ትጼውዖ በቃለ አስራቢከ ኵሉ ማዕበልከ ወሞገድከ እንተ ላዕሌየ። ኵሉ ማዕበልከ ወሞገድከ እንተ ላዕሌየ ኀለፈ መዓልተ ይኤዝዝ እግዚአብሔር ሣህሎ ወሌሊተ ይነግር። እምኀቤየ ብፅዓተ ሕይወትየ ለእግዚአብሔር እብሎ ለእግዚአብሔር አምላኪየ አንተ ለምንት ትረስዐኒ። ትረስዐኒ አይልም። ትረስዐኒ ጠብቆ። ለምንት ተኀድገኒ ወለምንት ትኩዝየ አንሶሱ ሶበ ያመነድቡኒ። ሶበ ያመነድቡኒ አይልም። ሶበ ያመነድቡኒ ፀርየ ወያጸነጵዉኒ አዕጽምትየ ወይጼእሉኒ ኵሎሙ ጸላእትየ። እስመ ይብሉኒ ኵሎ አሚረ አይቴ ውእቱ አምላክከ። ለምንት ትቴክዚ ነፍስየ ወለምንት ተሀውክኒ እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። መዝሙር 42። ፍታሕ ሊተ እግዚኦ ወተበቀል፣ ቀን አጥብቆ መሄድ ነው። ወተበቀል በቀልየ እምሕዝብ ውፁአን እምጽድቅ እምብእሲ ዐማፂ ወጽልሕው ባልሐኒ። እስመ አንተ አምላኪየ ወኃይልየ። ለምንት ተኀድገኒ ወለምንት ትኩዝየ አንሶሱ ሶበ ያመነድቡኒ ፀርየ። ፈኑ ብርሃነከ ወጽድቀከ እማንቱ ይምርሓኒ ወይሰዳኒ ደብረ መቅደስከ። ይምርሓኒ ወይሰዳኒ አይልም። እማንቱ ይምርሓኒ ወይሰዳኒ ደብረ መቅደስከ። ወውስተ አብያቲከ እግዚኦ እበውእ ኀበ ምሥዋዒሁ ለእግዚአብሔር ኀበ አምላኪየ ዘአስተፍሥሐ ለውርዙትየ ነው። ዘአስተፍሥሐ አይልም ይሄ። ኀበ አምላኪየ ዘአስተፍሥሐ ለውርዙትየ እገኒ ለከ አምላኪየ በመሰንቆ። ለምንት ትቴክዚ ነፍስየ ወለምንት ተሀውክኒ እመኒ በእግዚአብሔር ከመ እገኒ ሎቱ መድኃኔ ገጽየ አምላኪየ። መዝሙር 43። እግዚኦ ሰማዕነ በእዘኒነ ወአበዊነሂ ዜነዉነ ግብረ ዘገበርከ በመዋዕሊሆሙ በመዋዕለ ትካት እዴከ ሠረወቶሙ። ሠረወቶሙ ቶንና ረን አጥብቆ መሄድ ነው። ሰረወቶሙ አይልም። ሠረወቶሙ ለፀር ወተከልከ ኪያሆሙ ሣቀይኮሙ ለሕዝብከ ወሰደድኮሙ ዘአኮ በኵናቶሙ ወረስዋ ለምድር ወመዝራዕቶሙኒ ኢያድኀኖሙ ዘእንበለ የማንከ ወመዝራዕትከ ወብርሃነ ገጽከ። እስመ ተሣሃልኮሙ አንተ ውእቱ ንጉሥየ ወአምላኪየ ዘአዘዝከ መድኃኒቶ ለያዕቆብ። ብከ ንወግኦሙ፣ ግን አጥብቆ መሄድ ነው። ንወግኦሙ ለኵሎሙ ፀርነ ወበስምከ ነኀስሮሙ ለእለ ቆሙ ላዕሌነ ነው። ስን አጥብቆ መሄድ ነው። ዘአኮ በቀስትየ እትአመን ወኵናትየኒ ኢያድኀነኒ ወአድኀንከነ እምእለ ሮዱነ ወአድኀንከነ ነን አጥብቆ መሄድ ወአድኀንከነ እምእለ ሮዱነ ወአስተኀፈርኮሙ ለኵሎሙ ጸላእትነ። በእግዚአብሔር ንከብር ኵሎ አሚረ ወለስምከ ንገኒ ለዓለም። ይእዜሰ፣ ይእዜሰ ተብሎ አይነበብም። ይእዜሰ ገደፍከነ ወአስተኀፈርከነ ወኢትወፅእ አምላክነ ምስለ ኃይልነ ወአግባእከነ ድኅሬነ ኀበ ፀርነ ወተማሰጡነ ጸላእትነ ወወሀብከነ፣ ወወሀብከነ ነው። ይብልዑነ ነው። ይህኛው ደግሞ ይብልዑነ አይልም። ወወሀብከነ ይብልዑነ፣ የዚህኛው ነ ይጠብቃል። ወወሀብከነ ነ ጠብቆ ይብልዑነ ነው። ይህኛው ይብልዑነ ተብሎ አይነበብም። ይብልዑነ ከመ አባግዕ ወዘሮከነ ውስተ አሕዛብ ወመጦከ ሕዝበከ ዘእንበለ ሤጥ ወአልቦ ብዝኅ ለይባቤነ ወረሰይከነ ጽእለተ ለጎርነ ሠሐቀ ወስላቀ ለአድያሚነ ወረሰይከነ አምሳለ ለአሕዛብ ወሑሰተ ርእስ ለሕዝብ። ኵሎ አሚረ ቅድሜየ ውእቱ ኀፍረትየ ወከደነኒ ኀፍረት ገጽየ እምገጸ ፀራዊ ዘይረውድ። ዝንቱ ኵሉ በጽሐ ላዕሌነ ወኢረሳዕናከ ወኢዐመፅነ ኪዳነከ። ኪዳንከ አይልም፣ ኪዳነከ ነው። ወኢገብአ ድኅሬሁ ልብነ ወኢተግኅሠ አሰርነ እምፍኖትከ ነው። አሰርነ አይልም። አሰርነ ቆጥሮ አሰርነ እምፍኖትከ እስመ አሕመምከነ በብሔር እኩይ ወደፈነነ ጽላሎተ ሞት። ሶበሁ ረሳዕነ ስሞ ለአምላክነ ወሶበሁ አንሣእነ እደዊነ ኀበ አምላክ ነኪር። አኮኑ እግዚአብሔር እምተኀሠሦ። ለዝንቱ እስመ ውእቱ የአምር ኅቡአተ ልብነ፣ እስመ በእንቲአሁ ይቀትሉነ፣ እስመ በእንቲአሁ ይቀትሉነ ኵሎ አሚረ ወኮነ። ይህ ነ ጠብቆ ነው የሚነበብ። ወኮነ ከመ አባግዕ ዘይጠብሑ፣ ጠንም ብንም አጥብቆ መሄድ ነው። እንደሚታረዱ በጎች ሆን የሚለው ይህ ነው። ወኮነ ሆን ሲል ነው። ወኮነ ተብሎ አይነበብም። ወኮነ ከመ አባግዕ ዘይጠብሑ። ንቃህ እግዚኦ ወለምንት ትነውም? ተንሥእ ወኢትግድፈነ ለዝሉፉ። ወለምንት ትመይጥ ገጸከ እምኔነ ወትረስዐነ ሕማመነ ወተጽናሰነ፣ ሕማመነ ወተጽናሰነ አይልም። ወትረስዐነ ሕማምነ ወተጽናስነ፣ ሕማምነ ወተጽናስነ ተብሎም አይነበብም። ወትረስዐነ ሕማምነ ወተጽናስነ። እስመ ኀስረት ውስተ ምድር ነፍስነ ወጠግዐት በምድር ከርሥነ። ተንሥእ እግዚኦ ርድአነ ወአድኅነነ በእንተ ስምከ። መዝሙር 44። ጐሥዐ ልብየ ቃለ ሠናየ ወአነ አየድዕ ግብርየ ለንጉሥ። እዚህ አካባቢ ሁሉም ጠንቅቅ ተናሽ ነው። ጐሥዐ ልብየ ቃለ ሠናየ ወአነ አየድዕ ግብርየ ለንጉሥ። አየድዕና ለንጉሥ የሚለው፣ አየድዕ የሚለው ሰያፍ ነው። ለንጉሥ የሚለው ታጣይ ነው። ወአነ አየድዕ ግብርየ ለንጉሥ ከመ ቀለመ ጸሐፊ ዘጠበጠበ ይጽሕፍ ልሳንየ። ይሤኒ ላሕዩ፣ ላህዩ ተብሎ አይነሳም፣ ላህዩ ነው። እምውሉደ እጓለ እመሕያው ተክዕወ ሞገስ እምከናፍሪከ በእንተዝ ባረከከ፣ ከን አጥብቆ መሄድ፣ ባረከከ እግዚአብሔር ለዓለም። ቅንት ሰይፈከ ኃያል ውስተ ሐቌከ፣ ሰይፍከ ተብሎ አይነበብም። ቅንት ሰይፈከ ኃያል ውስተ ሐቌከ በሥንከ ወበላሕይከ አርትዕ። ተሠራዕ ወንገሥ፣ ተሰራዕ፣ ተሰራዕ አይልም። ተሠራዕ ወንገሥ። በእንተ ጽድቅ ወርትዕ ወየዋሃት ወይመርሐከ ስብሐተ የማንከ፣ ወይመርሐከ አይልም። ወይመርሐከ ስብሐተ የማንከ። አሕጻከ ስሑል ኃያል አሕዛብ ይወድቁ ታሕቴከ ውስተ ልቦሙ ለጸላእተ ንጉሥ። መንበርከ እግዚኦ ለዓለመ ዓለም በትረ ጽድቅ ለዓለመ ዓለም በትረ ጽድቅ ወበትረ መንግሥትከ። አፍቀርከ ጽድቀ ወዓመፃ ጸላእከ በእንተዝ ቀብአከ እግዚአብሔር አምላክከ ቅብአ ትፍሥሕት እምእለ ከማከ። ከርቤ ወቀንአት ወሰሊሆት እምነ አልባሲከ። ወቀንአት ንን አጥብቆ መሄድ ነው። እምክቡዳነ አቅርንት ዘእምኔሆሙ አስተፌሥሐከ አዋልደ ንግሥት ለክብርከ ወትቀውም ንግሥት በየማንከ። በአልባሰ ወርቅ ቍጽብት ወሑብርት። ስምዒ ወለትየ ወርእዪ ወአጽምኢ እዝነኪ። ርስዒ ሕዝበኪ ወቤተ አቡኪ እስመ ፈተወ ንጉሥ ስነኪ። እስመ ውእቱ እግዚእኪ ወይሰግዳ ሎቱ አዋልደ ጢሮስ በአምኃ። ወለገጽኪ ይትመሀለሉ ኵሎሙ አሕዛበ ምድር። ወለገጽኪ ይትመሀለሉ ኵሎሙ ብዑላነ ምድር። ይቅርታ። ወለገጽኪ ይትመሀለሉ ኵሎሙ አሕዛብ ብዑላነ ምድር። ኵሉ ክብራ ለወለተ ንጉሠ ሐሴቦን ነው። ለወለተ ተብሎ አይነበብም። ለወለተ ንጉሠ ሐሴቦን በዘአጽፋረ ወርቅ ቍጽፍት ወ**ብርት። ወይወስዱ ለንጉሥ ደናግለ ድኅሬሃ ወቢጻሂ ይወስዱ ለከ ወይወስድወን በትፍሥሕት ወበሐሤት ወያበውእወን ውስተ ጽርሐ ንጉሥ። ህየንተ አበውኪ ተወልዱ ለኪ ደቂቅ ወትሠይሚዮሙ መላእክተ ለኵሉ ምድር ወይዘክሩ ስመኪ በኵሉ ትውልደ ትውልድ። በእንተዝ ይገንዩ ለከ አሕዛብ እግዚኦ ለዓለም ወለዓለመ ዓለም።